ትረይም ወቆሮብ ነጋኩም ቴሌቪዝዮን ኤርትራ ታበለ ለኩም ሓይሳም ወሓይሳም ተጣብለትና። ሰላም ዓለይኩም። ምን እንነት ሌና ግልዮም ምስ የድሉ ኢላ ኣክባር እንቀድምልኩም። ኣክባር ለቀረብልኩም መሐመድ ጅማ መሐመድ ዑመር ኣና ካሰልፍ ለዓባይ ርእሱ። ኤረትርያ ሰነት 2021 ምን ሕማም ትራኮማ ሐር እግል ትግባእ ሰእየት ለትህይብ መርሐለት ብዝሕት ህሌት። ማሕበር ወጠን ምስጉናም መሃሙ አህዳፉ እግል ለአክድ ሰሚናር ሰርገላ። 50 መነት ዓፍየት ወመቻማት ሕማም እግል ወቀሎት ጥረት ዛይደት ክምሰል ብሸርሐ። ኢንዶኔዥያ ሳፍር ለዐለት ጣኢረት ዲብ ካርሳ ለዐለው 189 ነፈር ሞተው። ሕርያን ምጅልስ አፍጋኒስታን እብ ሰበብ ፈርሀት እግል ልትአከር ክምሰል ቀድር ተሐበረ። ያባን ወህንድ ዕላቀተን ዲብ ኩሉ መጃላት እግል አደቀቦት አተፈቀያ። ኤረትርያ እት ሰነት 2021 ምን ሕማም ትራኮማ ሐር እግል ትግባእ በርናምጅ ዐባይ ክምሰል ሰርገላ፣ ክም ፍገሪት ህዬ ዲብ ሰእየት ለተህይብ መርሐለት ብጽሕት ክምሰል ህሌት ምን ዮም 22 እስክ 24 ኦክቶበር ዲብ መዲነት ከረን ዲብ በግአ ጌማም ህዱግ እቱ ትሸርሐ። እተ ምን ኩሉ አቃሊም ለትወከለው መስኡሊን አፍራዕት ውዛራት ዓፍየት፣ ሙደራእ እስብዳልያት ወመራክዝ ዓፍየት ክምሰሌሁመ ሐካይም፣ ምኤምረት ዐመልያት ዕንታት ወሰብ ሽርከት ለሻረከው ዲብ ህድግ፣ እት ሐልፋ ሰብዖ ሰነት ዲብ ራቀቦት ሕማም ለዐላ ወለሰጀለ ሄራር፣ እተ ክምሰሌሁመ ለዐለ መታክል እፋይሕ ተሀደገ ቡ። መስኡል ፈርዕ ውዛረት ዓፍየት አቅሊም ዐንሰባ ዶክተር ከሰተ ብርሃን ሰለሙን ዲብ አስመዐ ከሊመት፣ ለሰጀለ ዐውቴታት ዐቢ ዲብ ሸሬዕ እብ ሕበር ሽቅየት መናፍዕ ብዞሕ ክምሰል ቡ ዲብ ለአክድ፣ እላ ዲብ ደረጀት በደ ቃርብ ለሀላ፣ ምን አግደ አስባብ ዐወር ላቱ ትራኮማ እግል ልስረት ክምሰል ዲመ ጅህድ ትሩድ ክምሰል ጠልብ ወደሐ። መስኡል ወጠንያይ በርናምጅ ዳፍዖት ወራቀቦት ዐወር አሰይድ አለም ዘከርያስ እብ ተረቱ፣ ትራኮማ ዲብ ዐድነ ክምሰል ካልኣይ አስባብ ዐወር ጋብእ ክምሰል ጸንሐ ዲብ ለአክድ፣ እብ መዓወነት ውዛረት ዓፍየት ወሰብ ሽርከት እግል አብደዮት ፈድል ለገአ ጅህድ ዲብ ሰእየት ለተህይብ መርሐለት ክምሰል በጽሐ ሸርሐ። ተገአ ሕፊዝ ኤረትርያ ዲብ ባተልያ ሰለስ ሰነት ምን ትራኮማ ሐር እግል ትግባእ አርደት ጣፍሐት ሰበት ህሌት፣ እተ ስቱት ለህለ አህዳፍ እግል ትበጽሕ፣ እለ ጣፍሐት ለህሌት አርደት እብ ናይ ሕበር ፈሀም እግል ትትረሸድ ምህም ክምሰልቱ ልትሸረሕ ዲብ ሀላ፣ ዶር እዳረት መዳርስ ወወካይል ዓፍየት ደጊት እግል ኢዚድ መትፋቀድ ትቀደመ። ምን ለተአሰሰ 25 ሰነቱ ለአድወራ ማሕበር ወጠን ምስኩናም ሐርብ ኤረትርያ፣ ርእየቱ፣ መሃሙ ወሀዳፉ እግል ለአክድ ሰርግሎ ለሀላ ወራታት ለሸርሕ ሰሚናር፣ እት ዮም 27 ኦክቶበር ዲብ ባረንቶ ሰርገለ። ርኢስ ለማሕበር መምህር ገብረ ብርሃን እያሱ ዲብ ቀደመዩ ተቅሪር፣ እብ ገበያ ዲብ አቅሊም ወሙዴርያት ለልትረከቦ አቅሳሙ ክምሰሌመ፣ እብ ገበይ አፈራዕቱ ዲብ ካርጅ ለሰርገለዩ አግዳ፣ እት መትነዛም ወወራታት እቅትሳድ ለረከዘ ካድም ወፍገሪቶም እበ ከስስ እብ ዐላብ ለተላ ተውዴሕ ፋይሕ ሀበ። እብ አሳስ ተቅሪር ህዬ፣ ዲብ ቀበት ርቡዕ ዘበን ዲብ ነዘሞት ሕፍዝ ምስኩናም የመሞት መሓብር ጎማት፣ ወራታት መትነዛም ወሐብሬ፣ ታየኖት ወጠሓያስ ከደማት እጅትማዕየት፣ ጠወሮት መቅደረት አካዳምየት ወምህነት፣ ወስዖት አብካት ዐመል አው በህለት ሽቁል፣ በርናምጅ ሰልፈት ወተድብሮት ወብዕድ እቱ ሸርሕ ቀደመ። ደንጎበ መምህር ገብረ ብርሃን ለሰርገለ በርናምጅ እብ ሰዳይት ሕኩመት ወአጅህዘት ክምሰሌመ ወጠንያይ መሓብር ክምሰል ዐለ ዲብ ለሐብር፣ እግል ሙስተቅበል ዝያድ እግል ልተላሌ ትፋነ። እተ መስኡል ፈርዕ ማሕበር አቅሊም ጋሽ በርካ አሰይድ ሽምወል ወልደገርጊስ ማ ዲብ አቅሊም ናይለ ሰርገለ ካድም ተቅሪር ሀላ ትቀደመ ዲብ መናሰበት፣ ምሽርከት ዲብ መስተቅበል ለገብእ በርናምጅ እግል አደቀቦት ለሰዴ አራት ባደለው። ሓክም አቅሊም ጋሽ በርካ አሰይድ ፍሳዬ ሀይለ ዲብ አስመዐ ከሊመት፣ አዕዳእ ማሕበር ለቦም ምስክነ እንዴ ኢካርዖም፣ ለእግሉ ሰርግሎ ለህለው ካድም ዲብ ለሐምድ ዲብ ሙስተቅበል ዶር ወሰዳይ ሸዐብ እግል አደቀቦት ኩሉ ለከስሶ እብ መሰባል እግል ልክደም አትፋቀደ። እት አቅሊም ቅብለት በሐር ቀያሕ ሙዴርየት አዶብሐ መሻረከት አንሳት ዲብ ተዕሊም ለተአትናይት ክምሰልተ መስኡል መክተብ ተዕሊም ዲበ ሙዴርየት ኡስታዝ አቡበከር ዐሊ ሐበረ። ለበዝሐ እዳራት ደዋይሕ መዳርስ እንዴ ትበነ አጀኒት እግል ልድረሶ በክት ምን ረክበው መሻረከት አዋልድ አንሳት ዲብ እብትዳእየት 50 ምን ምእት፣ እት ምግባይት ደረጀት ህዬ 84 ምእታይት ክምሰልቱ ለሸርሐ ኡስታዝ አቡበከር፣ ዲብ ዐሬቦም ክምስል መናበረት ስብክ ወስግም ወቀት ድራሰት ምን ወርሕ ዩንዮ እስክ ዲሰምበር ክምሰል ልሰርገል ወደሐ። እት እዳረት ደዋይ ሀገር በራምጃት ምህሮ እግል ዐባይ እግል ለአንብት ልሸቀ ክምሰል ሀለ ዲብ ወድሕ ህዬ፣ እት ሰነት ድራሰት 2017 2018 ፍገሪት እምትሓን ሳምናይ ፈስል 80 ምን ምእት ክምሰል ዐላ፣ እትለ ሰነት እለ እንዴ ተሐፈዘ ወመሻረከት ደረሰ እግል ወቅሎ ጅህድ ሙደረሲን ወዶር ዋልዴን እግል ኢዚድ ፋነ። ኡስታዝ አቡበከር ዲብ ደንጎበ ኢመትከምካም ደጊት ወመዋሰላት ለአግደ መታክል ክምሰልቶም ሐበረ። ምዲርየት አዶብሐ ክልኤ ረውደት፣ ሐምስ ናይ እብትዳእየት ወሐቴ ናይ ምግባይት ደረጀት መዳርስ ክምሰልሁመ 10 መራክዝ ምህሮ እግል ዐባይ ሀላ። ፈም ሰብ ምህነት ዓፍየት ወምጅተማዕ ዲብ ሕማም እግል ወቀሎት፣ እግል ዳፍዖት ወራቀቦት እተ ገብእ ጅህድ ተረት ዛይደት ክምሰልቡ ዲብ ፈርዕ ውዛረት ዓፍየት አቅሊም ቅብለት በሐር ቀያሕ መስኡል መታብዐት ሕማም አሰይድ ወልደየሱስ በላይ ሸርሐ። ሰይድ ወልደየሱስ ምን ዮም 23 እስክ ዮም 27 ኦክቶበር ዲብ መዲነት ባጽዕ ዲብ ተሀየበ መሓደራት፣ እብ ደረጀት ወጠን አውለውየት ለትትሀየቦም ሕማማት ምላርየት፣ ኢቦላ፣ የሎ ፌቨር፣ ኩሉ ጅንስ ፍጋር፣ ኒፍዮ፣ ፖሊዮ ወቺንኮንግያ እግል ዳፍዖት እግል ልትነሰእ ለቡ ምስዳራት እቱ ተውደሐ በ። እበ ገብእ ለሀለ ተውዕያት ትሉሉይ ፈህም ምጅተማዕ ዲብ ልትወቀል መጽእ ሰበት ሀላ፣ ዲብ እሊ ወክድ እሊ ለለዐዴ ሕማማት ዲብ ደሀረት ደረጀት ክምሰል ትከራ ለሐበረ አሰይድ ወልደየሱስ፣ እብ ፍንቱይ ህዬ ምላርየት፣ ፖሊዮ ወኒፍዮ ዲብ መራቀበት ክምሰል አተው አከደ። እግል ዝያድ ፍገሪት ናይ ኖሱ ወአድዋር ነዳፈት እብ መትሐሳር እግል ልሸቄ እግሉ፣ ፍድኢት አዳም ወንዋይ ህዬ መታብዐት ሰኔት እግል ትግበእ እግሉ ዲብ ለአትፋቀድ ህዬ፣ አህዳፍ ውዛረት ዓፍየት እግል ልትአከድ ዶር ሰብ ምህነት ዓፍየት ምህም ሰበት ገአ፣ እብ ትሉሉይ ለልትሀየብ ተእሂላት እሊ ለአመመ ክምሰልቱ አከደ። ሓይሳም ወሓይሳም መጣብላትና እግል ትታበዕ ዐልኩም አክባር ዐድ ቱ፣ ሐቆ ለሐጫር መትዐደይት አክባር ካርጅ መታብዐትኩም እንሴ። እት ኢንዶኔዥያ ክልኦት ሰዋጌን ጣይረት ወአርበዕ መተሐድረት ለልትረከቦ እቶም 189 ነፈር እንዴ ጸዐነት፣ ዮም አሰቦሕ ምን መዲነት ጃካርታ ዲብ ርሕለት ከርስ ለትበገሰት፣ ዲብ መዋሰላት ሸዐብ ለትከድም ቦይንግ 737 ለነውዕየተ ምልክየት ክጡጥ ጀው ላዮን ላተ ጣይረት፣ ብዙሕ እንዴ ኢትገይስ ዲብ በሐር ጃቫ እንዴ ወድቀት ክምሰል ደውሸሸት ዔማታት አክባር ሸርሐየ። ወራታት መንገፎ አርወሕ ገብእ ምንመ ሀላ፣ አስክ እለ እብ አርወሐቱ ለነጃ ሰበት ይሀላ፣ ኩሎም ለሙሳፍሪን ማይታም እግል ልግብኦ ፈርሀት ህሌት። ለጣይረት ሐድ 13 ደቂቀት ሐቆለ ጌሰት፣ ምስል ራዳር ለዐለ እግል ዐላቀት እንዴ አትካረመት፣ እት በሐር ክምሰል ቶቀት ለሐበረው ሰብ መዝ ሲቪል አቪዬሽን ኢንዶኔዥያ፣ አስባብ ለበቆት እግል ፈረጎት መርመረ ገብእ ክምሰል ሀላ አተምረው። አስክ እለ በግ አካድም ሰበብ ለናየ ጣይረት ወዐፍሻ ሙሳፍሪን ክምሰል ትረከበ መለክዶ። ለጣይረት ዮም ዓመት ለትዛቤተ ሐዳስ ምንመ ገአት፣ ለሰበብ መሻክል ተክኒክ እግል ልግባእ ክምሰል ቀድር ለሀለ ወግም ድሁር ክምሰልቱ ልትሐበር። ለጣይረት ምን መዲነት ጃካርታ እስክ ጀዚረት ፓንጋል ፒናንጊያ ናይ ሐቴ ሰዓት ርሕለት እግል ቲዴ ቱ እተ ትበገሰት ዲብ ኢነት ለወድቀት። ፍገሪት ናይለ ቀደም ዎሮ ሳምን ለገአ ሕርያን ምጅልስ አፍጋኒስታን እብ ሰበብ ፈርሀት ዲብ መስኩበት እግል ልትአከር ክምሰል ቀድረ መተቅብለት ሐበረው። እሊ ልትሸረሕ ለሀለ ዲብ ዮም 27 ኦክቶበር ዲብ ድዋራት ናይለ ዲብ መዲነት ካቡል ለልትረከብ መክተብ መርከዚ መፈወድየት ሕርያን ናይለ ዐድ ሐቆለ ጀረ ህጁም እንትሓር ቱ። እብሊ ጣልባን ዋድየቱ እግል ትግባእ ክምሰል ቀድር ልትሸረሕ ለሀለ ህጁም፣ አንፋር ቅዋት አምን ለልትረከቦ ዲዮም ብዝሓም አንፋር ክምሰል ተሓከረው ሰብ መዝ አፍጋኒስታን አከደው። ቀደም እለ ለሕርያን እግል አንቀፎት ገብእ እበ ጸንሐ ትሉሉይ ህጁማት አርወሕ ብዝሓም አንፋር ክምሰል በዳመ ተቃሪር ለአክዶ። እኩር ለጸንሐ ሕርያን ምጅልስ አፍጋኒስታን ዲብ ሐልፈ ዮም 20 ኦክቶበር ዲብ ሐንቲ ዐቅቢት ድቅብት ክምሰል ገአመ ልትፈቀድ። ፍገሪት ናይለ ሕርያን ዲብ መአንበት ሳምን ናይለ መጽእ ወርሕ ኖቨምበር ረስሚ እግል ትሸረሕ ቱ። ጃፓን ወህንድ ዕላቀተን ዲብ ኩሉ መጃላት እግል አደቀቦት አተፈቀያ። ለድወል እለ እትፋቅየት እለ ለፈረመያ ሩአሳ ውዘራእ ሺንዞ አቤ ወናሬንድራ ሞዲ ዲብ ዮም 29 ኦክቶበር ዲብ መዲነት ቶክዮ እንዴ ትራከበው ዲበ ወደው ህድግ ቱ። ለውዘራእ ዲበ እግሉ ወደው ህድግ፣ ድወሎም ወራታት መትባዳል ትጃረት እግል ዓበዮት ወናይ ዕምለት ሀይአት እግል ትትከለቅ 75 ቢልዮን ዶላር ናይ ዕሙለት መትባዳል እግል ሊደያ ክምሰልቱ ሐበረው። ያባን ወህንድ እብ ተውሳክ ዲብ መጃላት ዐስከርየት፣ ሐርስ፣ ቴክኖሎጂ፣ ብንየት ተሕትየት ወብዕድ እብ ሕበር እግል ልክደመ ትፋሀመያ። ተሓልፈ ሳምን ዲብ ቻይና ዝያረት ለወደ ርኢስ ውዘራእ ሺንዞ አቤ፣ ዐዱ ምስል ቻይና ለባተ ዕላቀት እቅትሳድ ወዲፕሎማስየት እግል ተአደቅብ ለሰዱ እትፋቅያት ክምሰል ፈረመትመ ልትዘከር። ሓይሳም ወሓይሳት መጣበላትና እግል ዮም ምሴ ዱሉይ ለዐለ አክባር ዲለ ታመ። ሰላመት ንትርኤ።